ဒီကောင်နဲ့မျက်နှာစုံကြည့်ကြတဲ့ဧည့်တွေက
ဒုက္ခတွေကိုကသူကခံရတာတော်တည်ရဲ့ချက်ရဲ့ကြောင့်ဘုရားဓမ္မတွေစဉ်းစားပါဦးခင်ဗျားတို့ပြောနေခင်ဗျားတို့ပဲငယ်တုန်းကဒုက္ခကိုအခုရှင်ဘုရားမြတ်လာလည်းမမြင်လောက်စားတော့ရနေရတဲ့ရတော့တော်တော်သေးရဲ့လို့မလာကြဘူး။ဒါငယ်တုန်းကဒုက္ခကိုတကယ်ကြည့်တာတဲ့။
ဒါကြမ်းမှာဒေါ်သေးရတောင်သုံးနေသေးတယ်ဆိုတော့ဟိုကဒုက္ခအစ်စ်လို့ယူသေးရမရှိပါဘူးအဲ့ဒါဒုက္ခပစ္စာလို့သိသေးရမရှိပါဘူးကဲတရားဓမ္မတို့ခင်ဗျားတို့ဒုက္ခပစ္စာသိကိုရမလွယ်ဘူးဆိုတော့ဘောပါဘူးဒါပြန်မရကြင်ကရုဏာကြီးကဘောရတော့ဘယ်လိုဒီဒုက္ခကိုမသိလို့ရှင်းပြန်ကွာလဲငါရှင်းရှင်းပြောပါတော့မယ်ဆိုပြီးပြန်စုပါလားနဲ့ခန္ဓာပြီးဒုက္ခလို့မဆုံးမနေကုန်ချုပ်လိုက် ဒါကြမ်းမှာဒါပါတယ်ဒုက္ခဒုက္ခကဲခန္ဓာငါးပါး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 ခန္ဓ
ဒုက္ခသစ္စာဒီပြင်သစ္စာတဲ့အသိခက်တယ်ဆိုတာကိုရိပ်ရိပ်အဲ့ဒါကြောင့်ဒုက္ခပိုင်းခြားမှသမုဒိယသိတယ်နိဗ္ဗာန်မျက်ပေါက်ပြုနိုင်တယ်ဆိုတာဒုက္ခမူတည်ပြောတာရှင်းမလားရှင်းပါဒါပြန်သစ္စာတွေကသစ္စာတဲ့နေရာမှာတော့ဘယ်သစ္စာသိခက်ဆုံးဒုက္ခသစ္စာဒါကြောင့်ခင်ဗျားတို့ဥပဒနာအထုတ်ကြပုဂ္ဂိုလ်တွေဟာဒုက္ခသိအောင်လို့စံပါဒုက္ခပိုင်းပိုင်းနိုင်နေသိအောင်လို့စံပါဆိ
ไปไหนไหนนี่ได้ไปชุบตัวเลยชุบตัวชุบตัวนี่ก็บ่เลยแกก็ไปอ่ะไปแล้วทุกข์ก็ชุบตัวติ่งมาเยี้ยจิได้สุบิเต็นนัมบากูทุกข์นี่เปล่าไปเนาะอันนั้นก็ว่าเตยว่าเตยว่าเออไอ้ทุกข์ติ่งเต็นนัมบาตะพอจ้ะครับก็มีได้ภิญ ဒါကဓမ္မရဇာတိဇာတိမရဏသောကပရိဒုဝဒုက္ခဓမ္မနာကဥပါဒနဲ့ခန္ဓာဒါဗာတရားတွေလို့ဆိုကြမှာဥပါဒနာဒုက္ခတရားတွေလို့မှတ်ထားမှန်ပါဘယ်လိုလဲဓမ္မဒုက္ခတရားတွေတော့သိပါပြီခန္ဓာ၅ပါးအကျဉ်းချုပ်လိုက်ခါကျတော့ခန္ဓာ၅ပါးဒုက္ခတရားပဲသိကြကြမှန်ပါဘယ်လိုလဲဓမ္မခန္ဓာ၅ပါးဒုက္ခတရားလို့စသုလည်းဟုတ်ပါမှန်ပါအရှိလည်းဟုတ်ပါမှန်ပါ အရှိလည်းဟုတ်ပါတယ်မှန်ပါဒုသောမောင်းနိုင်တို့အားလုံးနောက်ပါဒကာရမတို့အသိဟုတ်တယ်လို့ပဲရှားနေတယ်မှန်ပါရှားပါအရှိတော့ဟုတ်တယ်နော်မှန်ပါအသိဟုတ်တဲ့ပုဂ္ဂိုလ်ကရှားပါဗျာဒါရင်ဒုက္ခကမသိဘူးပေါ့ကွာမှန်ပါဒုက္ခမသိလို့ကြီးတဲ့ပုဂ္ဂိုလ်ဒုက္ခပိုင်ပိုင်နိုင်နိုင်ဆိုတဲ့ဘောရောက်ပါဦးမရောက်ပါဘူးမရောက်လို့ရင်ဒုက္ခပိုင်ပိုင်နိုင်နိုင်မသိတဲ့ပုဂ္ဂိ
ဒါကြောင့်ယောဂီပုဂ္ဂိုလ်တွေပြောရတယ်ခွန်ကြီးများမင်းတို့ဧမင်းတို့ဖြစ်ပြက်ကလေးကမင်းတို့ကလည်းမလုပ်နဲ့ဩဒါရှစ်ဒုက္ခပြတ်တဲ့ခါအရှိဖဲဆိုတယ်လေမင်းတို့ညာနေမှာမင်းတို့ညာနေမင်းတို့ချိမျက်ချက်ချနိုင်အောင်ခြစမ်းပါဆိုတာမောင်မေရေးကြည့်လို့ပြောပါပါကိုမြင့်ရေးကြည့်လို့ပြောပါနောက်ကဓမ္မတွေရေးကြည့်ပါရှင်းနေရတဲ့ဒုက္ခပဲပြည့်နေရတဲ့ဒုက္ခပဲခန္ဓာငါးပါးတစ်ပါးပဲတဲ့ကဝေဒနာရှိတဲ့ဘုရားဝေဒနာဖြစ်ပြက်ရုပ်ရှိတဲ့ဘုရားရုပ်ဖြစ်ပြက်အော်ဖြစ်ဒုက္ခပြက်ဒုက္ခပဲလို့ပိုင်ပိုင်နိုင်နိုင်သိလို့ရှိရဲ့အာလုံးတရားဓမ္မနိဗ္ဗာန်ပေါ်လာတာမှန်ပါရှင်းမလားရှင်းပါရှင်းတတ်ပါလားရှင်းတတ်ပါဟောမေးတာဖြင့်အဲဒုက္ခတွေတော့ဖြင့်ပိုင်ပိုင်နိုင်နိုင်သိဖို့အရေးဟာဖြင့်တရားဓမ္မတို့ကိုယ်ရေနိဗ္ဗာန်ရောက်တဲ့အရေးလို့ဖတ်လိုက်စမ်းမှန်ပါတော်ပါကြ။အာမေရတဲ့ဒီဒုက္ခတွေကအခုတရားနာနေကြတဲ့ခန္ဓာငါးပါးခန္ဓာငါးပါးပြန်ပြည့်စည်ပြီးကြလားမနေလားလဲ။နေပါဘူး။နေပင်နေ냐ဆိုလဲခင်ဗျားတို့ကကျမ်းမာလို့တရားနာနေနေ။ပြောကြပါ။ပြောပါဘူး။အဲကိုယ်ရှင်ရှင်စိတ်ရှင်ရှင်ကျင်းလို့တရားနာနိုင်နေ။မှန်ပါဘူး။ကိုယ်စိတ်ရှင်ရှင်ကိုယ်လည်းရှင်ရှင်နဲ့မစိတ်ရှင်ရှင်နဲ့မစတပည့်တို့ပဲတရားနာနိုင်နေမလို့ခရ။မလျှောက်ကြပါဘူး။လျှောက်ကြပါဘူး။အင်းဒါဖြင့်ရှင်ရဲ့ရှင်သူတို့မသိပါဘူးတိရိစ္ဆာန်သိရှင်ရဲ့သူတို့သိတာဘူးမှန်ပါဘူးရှင်ရဲ့ရှင်ကဘုရားကဒီစိတ်ဓာတ်နဲ့ခန္ဓာပြီးဒုက္ခဆိုတော့ခန္ဓာငါးပါးရှင်းနေတဲ့ဥစ္စာခန္ဓာငါးပါးပေါက်ပြန်ပြည့်ရှင်းနေတဲ့ဒုက္ခကိုသိစေခြင်းတည်းဆိုတာလည်းသေချာမှတ်ပါတော့မှန်ပါဘူးတပည့်ရပါဘူးဘယ်ဒုက္ခသိစေခြင်းလားဗျလိုက်ခန္ဓာငါးပါးကိုသိတာခန္ဓာငါးပါးဖြစ်တဲ့တရားကိုအစ်စ်ဒုက္ခကိုသိစေခြင်းလဲမှန်ပါဘူးဘယ်နဲ့က
Kalau Islam di dokter hari ada duduk di barat. Mama. Naya hari mana ada di mana dua hari makanya naya dokter hari ada dua mana hari ada duduk di barat mana ya. Tuh baca. Siang siaga. Yang mana biri kala ni le siaga mana. Karena karena cipta fajar ni le dokter di bu ye. Mama. Eh dia dokter di mana. Sekarang mana tu ni banyak mana. Tuh baca. Kemarin yang mana dia nak karena kunci dia mana bahaya. Cipta dokter dia. Mama. Yang mana ni dah kena guru dia mah baru ya. Eh, duka tu mah, mana tu? Duka bagaimana nanti lah. Jangan nak guru lagi, sore. Kau ini ayo orang mula duka. Nampak dia kena dulu orang mula duka. Ah, duka. Subhan Allah, era domna dari yang dulu henti dia usah riba. Kali kah duka riba, na? Agu, sekarang mah tu biji jenah, payah kah biji jenah kah? Kemana tu orang sejak ada zaman ini? ตบอจ้ะครับเค้าเรียกเสียเรียกว่าเทนเนี่ยจำมาจำมาแล้วเทนเนี่ยเอ๊ะจำมาแล้วเทนเนี่ยเลยแท้ก็จำมาแล้วยุบหน่อยทุกข์ครับครับดาติมาทุกข์ครับครับตบอจ้ะครับปาติมาครับจำมาแล้วเทนเนี่ยเลยแท้ก็ยีผ่องแจ่นเนี่ยยุบหน่อยได้ขณะขณะผิดแจ่นเนี่ยทุกข์ก็ตีมาแต่ทุกข์ตีอยู่มาเลยครับตบอป่ะครับ ยำมานี่แหละเทนนี่แหละขณะงาบะกูไปรู้ติอ่ะทุกข์ติเออไอ้ทุกข์ก็เค้าเนี่ยรู้โยมนี่ปกปู่ตรอคีปอกเนี่ยโยมนี่ปกปู่มาแล้วว่าจันทร์เนี่ยปกปู่อ่ะเบรมมันไม่ได้ทุกข์ติครับติครับขณะๆปอกเปลี่ยนไปสิขณะๆปอกเปลี่ยนไปสินี่ล่ะเลยนี่กูเจริญๆเจริญๆเจริญๆเอริทุกข์นี่นี่มาทุกข์ติสาสิมันก็ตบอจ้ะครับถ้าอย่างเงี้ยก็ ตบอจ้ะครับถ้าอย่างเงี้ยก็ตั้งคิดในปิสุบารณะขันธ์ดาบิทุกข์ตบอจ้ะครับขณะงาบะอีขณะงาบะพอเปลี่ยนไปสิในทุกข์ทุกข์อาศัยเป็นมันมาใช่มั้ยใช่มั้ยไอ้ทุกข์ปี้มาดาทุกข์ปั่นไปในนั้นปี้มานิโรธสระนิพพานยามมันมาใช่มั้ยล่ะใช่ครับถ้าทุกข์ปี้ก่อนนะครับแก่แล้วเนี่ยเต็นน่ะมาทุกข์ปี้ผู้ทุรนปี้ผู้เต็นน่ะบาแก่ทุรนปี้จักบา ปิณีวะครับปิดาก็มาเนี่ยผมเนี่ยอุปัตตนะลงมาแล้วสิครับขณะๆโอ้โหขณะนั้นเจริญขึ้นเปลี่ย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 นโอ้โหขณะๆมุขณะๆเสขณะๆผิดทุกข์ขณะๆเปลี่ยนทุกข์ขณะๆเวปอรันเนี่ยเสียนะครับเวปอรันเนี่ยเสียนะดิโลมนี่จะเอาเนี่ยเอ๊ะจำมานี่แหละขณะนี้มาดีใจเนี่ยเนี่ยတော့มา ทุกข์ตันตมาทุกข์มีมาบ่ล่ะสิบ่ล่ะครับโหกระเนี่ยมาจำมาได้ฤทธิ์ก็เอลีนาละลีนาเปี่ยวซะแล้วจำมาได้ผิดครับเดี๋ยวก็เวชิงจำมาจำมาครับอนังกาบะยะก็เวชิงเนี่ยทุกข์ผิดแต่ฉิ่งๆไม่ใช่ครับไอ้เวชิงมันไม่จำน่ะไม่จำมาได้ทุกข์ก็ตีมาทุกข์ได้ชาวตีครับบ่ล่ะ เวชิงมันไม่จำมากูรู้ติมาบ่าดุขทุกข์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 ท
ပြန်မှန်နေတော့ဖြစ်ပြက်နေတဲ့ဒုက္ခတိပါမှာမှန်ပါမကြမ်းမှာလားတလိษံနဲ့တိမှန်ပါတပည့်ရပြန်ဒွိလည်းတိပါမှန်ပါအဟိတ်ပုဂ္ဂိုလ်တွေကိုတိပါအခုဒီကြမ်းမှာနေတော့ခဏခဏဖောက်ပြန်ပြည့်စင်းနေကြတာဒီညာမသိမှန်ပါတပည့်ရပြန်အဲ့ဒီတော့ဖွဲပြောလိုက်တော့ခင်ဗျားတို့ပူရှင်းသွားပါမှန်ပါမရှင်းဘူးလားရှင်းပါခွေးတွေရိုက်လိုက်တော့ဒကာဓမ္မတွေ
dukkha yau lo o sha ja ma ma o ma o o ba dai di dukkha di lo o la ma ma dou na yai lai de so do chou khwa ai ai ni lai si ma ma dukkha yau ma chou o la ka tu lo ma ti mu la ti ba ai di pauwa ti hi la ti hi la a hi la ka a hi ka ma ti de dukkha so do da ga ron ba nai ban yau ma lo ya ma ma ဒီဟိတိတဲ့ဒုက္ခမှာနိဗ္ဗာန်ရမှာကိုဘောဗလားဟုတ်ပါဘူးအဲကြောင့်ဒီတလုံးကိုဖိပြောနေတယ်ခင်ဗျားတို့ဒီတလုံးကိုဖိပြောနေတယ်ဒါကြောင့်ဖိုးပြီးဝတိဒုက္ခအလကားနိဗ္ဗာန်မရဘူးလို့မှန်ပါဘူးရှင်းမလားရှင်းပါဘူးဖိုးပြီးဝတိဒုက္ခနိဗ္ဗာန်ပါဘာကြောင့်အဟိတ်ပုဂ္ဂိုလ်ဖိတဲ့ဒုက္ခမှန်ပါဘူးဘယ်လိုဆိုကြမလဲအဟိတ်ပုဂ္ဂိုလ်ဖိတဲ့ဒုက္ခအဟိတ်
ကျန်တာမှောက်လို့ပေါ့ဗျာမှန်ပါမှောက်သေးဘူးလားမှန်ပါအဲ့ဒါကြိုက်ကြိုက်စဉ်းစားပါခိုင်းတကဒွေပုဂ္ဂိုလ်တွေသိတဲ့ဒုက္ခရှိပါသေးတယ်မှန်ပါအောက်စင်ကြတဲ့ဆိုင်ပေါ်ရလို့ချွေးသေးသေးနဲ့ဟင်တော့ကြရင်ညောင်းနိုင်ကြတာကြိုက်တာနဲ့ချုပ်ပြင်းပြပေးပြစင်တာပဲဒုက္ခအသိကြီးတာပဲမောင်နေဒီလိုမရှိဘူးရှိပါဒါဒွေပုဂ္ဂိုလ်သိတဲ့ဒုက္ခနိဗ္ဗာန်မရဘူးမှန်ပါရပါလားရ
ဘာကြာရပါပြီကနေပိုင်ရောက်တဲ့ဒုက္ခဘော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 
ไม่ได้จักไม่ได้จักเอ้อน่ะตริษณามันไม่ได้เว้ยได้ป่ะเอ้อนี่ทุกข์น่ะนิพพานยอมมาแต่มันไม่เข้าไปบ่ป่ะครับแต่นิพพานยอมได้ทุกข์นิพพานยอมได้ทุกข์ก็พ้อล่ะครับจำไปเนี่ยขันธ์อะไรมั้งขันธ์ข้างละยอมไม่ได้ผิดแต่ทุกข์มาสังขารมันนิพพานยอมมาครับเชื่อมั้ยเชื่อมั้ยดูแล้วจำมาแล้วเนาะจำมาจริงๆแกก็จะผิดทุกข์ไปทุกข์อะไรอ่ะอู้อัจฉะอกอัจฉะเนี่ยไม่เชื่อมีแต่ทุกข์มา นิพพานโหเจตสิกิเมทุกข์ทุกข์ดับไปไม่ในในนี้ได้ทุกข์ไปทีทุกข์มาอย่างเอ้อนี่ติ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 ทุกข์มาบ่ครับเห็นมั้ยล่ะเห็นครับครับเนี่ยไอ้นี่ได้ทุกข์นี่ก็ไม่ยอมครับทุกข์นี่ได้ทุกข์ไม่ยอมติหิจังอัญญสาติโอมกะติได้ทุกข์อะไรนี่ก็ไม่ยอมติครับติอุปทานะติเนี่ยขันธ์นี้ตะเพ็ดๆแล่เนี่ย เวทนาเลยขณะขณะทุกข์ยอมเลยขณะขณะဖြစ်လိုက်ဖြစ်လိုက်စိတ်ကလေးခဏခဏဖြစ်လိုက်ဖြစ်လိုက်ဩခန္ဓာ၄ရှိနေဘယ်ခန္ဓာမှဆိုဒီဖြစ်တဲ့ဒုက္ခနဲ့ညီနေတာဗလားမွေးတဲ့ဒုက္ခနဲ့ညီနေတာဗလားဖြစ်ဒုက္ခဖြစ်ဒုက္ခနဲ့ညီနေတာဗလားလို့ဒီလိုညာနေမှာကိုညင်းနေတဲ့ပုဂ္ဂိုလ်ကသိဥပ္ပစ္စာသိတဲ့ဒုက္ခသူနိဗ္ဗာန်ရမယ်မှန်ပါဘုရားသဘောပါပါဘုရားကျမ်းမာရေးကြီး
ไปซะနိုင်တာဆုံးလို့မောင်နေတော့မင်းမေကိုမြင့်တော့မင်းမေကျမ်းမာနေတော့ပြီးတဲ့ဒုက္ခကြီးဖြစ်နေမှန်ပါရှင်းညရှင်းပါဘယ်ဒုက္ခတည်းရမလဲကျမ်းမာနေတယ်ကျမ်းမာနေတော့ခန္ဓာကဘယ်လိုပြောလဲအဲအဲ့ဒီဖြစ်လိုက်ပြလိုက်ဒါကြောင့်ဘုရားခင်ကိုရမကြီးခဏခဏငကုလာမာတာမြတ်ဟောတယ်နေဟာကိုမြင့်တော့မောင်မေမှတ်မိမှုတော့ပေါ့ တကယ်ကြီးကျမ်းမာပါရဲ့လားလို့ဘုရားကမေးတဲ့အခါငကုလမကြမှာဘူးဗျာအေးဣမံကာယမရိဟရံတော့မုဒ္ဒံမိအာရောက်ကြံဇာနေရဣကိုကြီးကိုဆောင်းပြီးတကယ်လားနေရတယ်တခဏလေးမြအနာကင်းပြီးတကယ်လားနေတယ်လို့ပြောရှင်းပြန်ဂိတ်အညတ်တရဘာလျာမိုက်တော့ပုဂ္ဂိုလ်အညတ်ကြတဲ့ကျန်တိုင်းဂိတ်ပဲပုဂ္ဂိုလ်မှာမပြောဘူးခန္ဓာကိုယ်ကြီးဆောင်းနေရတဲ့ပုဂ္ဂိုလ်ဟာ เบเฉยมาจำมาได้ใช่มั้ยครับลุไม่ฉันละจันเนี่ยที่ปุถุชนเนี่ยเบเฉยมาจำมาได้เลยตัวเสียเต็มมันไม่มาหูดิลุไม่แค่จำมาเลยจุลาไหนก็เยอะตะบะจ้ะลุไม่ได้จำมาแล้วไถเนี่ยมาแล้วจำมาแล้วเตียนไหนมาแล้วรู้เยอะล่ะครับว้าเด้ถ้าอย่างอิมังกายังปริหารโตมุฏฐังมีอารัพยังฌานเนี่ยไกลอัญญัตตระบาลยาสรุปพระอาจารย์
ကိုင်းအညတရဘာလျာဘာလျာမိုက်တဲ့ပုဂ္ဂိုလ်အညတရကျင်လိုက်ကိုင်းဘယ်ပုဂ္ဂိုလ်မှမပြောဘူးလူမိုက်တာပြောတယ်မှန်ပါဘွာကြအဲ့ဒီဒုက္ခမြင်ဖို့အရေးကြီးတယ်မှန်ပါရှင်းမလားရှင်းပါအနာခဏဖောက်ပြန်ပြည့်စည်နေတဲ့ဝေနာလေးပေါ်လေးပြောက်သွားတယ်စိတ်ကလေးပေါ်လေးပြောက်သွားတယ်ရုပ်ကလေးပေါ်လာတယ်ပြောက်သွားတယ်အဲ့ဒီအဲ့ဒါကမောင်နှံဘယ်ချိန်မှမကင်းတဲ့ဒုက္ခလို့ဆိုရင်
ကိုဆောင်ရမ်းနေတဲ့ပုဂ္ဂိုလ်ဆိုတော့ဟောနေမရှင်းဘူးလားရှင်းပါဘူးအာရဗျံမုတ်တံပြီးအာရဗျံပရိသဏီယမုတ်တံပြီးဒကနာနာပြီးအာရဗျံအနာကင်းတယ်လို့ပရိသဏီယသိညာကင်းဉာဏ်တရာဖားလျာဘာလျာမိုက်ပြီးကိုအညာကြရကျင်လိုက်ကိမ့်ပဲပုဂ္ဂိုလ်မှာမပြောဘူးမှန်ပါဘူးတပည့်ကြရပါဘူးလူမိုက်ခန္ဓာပါတယ်ဉာဏ်တဲ့ပုဂ္ဂိုလ်ခန္ဓာကိုဆောင်ရမ်းနေရတာဘယ်အချိန်မှသုခမပါဘူးဆ
ไอ้ความยับไม่ได้ทุกข์ทิศาปั้นชะได้นี่ล่ะมามามองในเดชะแม้ตะเมญญะပြောได้ล่ะอี้ยอมไม่ยอมอี้ยอมครับได้เนี่ยธรรมะรู้เจ็บเนี่ยอะไรก็ปริยายะทุกข์ปริยะทุกข์ตะบะจ๊ะครับเจ็บเนี่ยอะไรก็ปริยะทุกข์เด้อะฉิ่งจาบอกกะผิดเด้อโดยฉะนั้นแกบอกกะผิดบ่ได้งวยทองเปี่ยวไปย้อนทองนี้ก่อนจับ ปริยะทุกข์ဆိုတာခဏခဏပြောက်ပါတယ်။သဘောကြ။ပြောက်ပါ။ရက်နေနေရောမျက်ရှင်လေးခတ်လိုက်ဒီမျက်ရှင်ညသက်တာမှာပဲသက်တာ။ပြောက်ဘူးလား။ပြောက်ပါ။ခဏခဏကိုကြည့်တဲ့မှာဆောင်းနေရတဲ့ဒုက္ခခဏကိုကြည့်တဲ့ပေါ်နေတဲ့ရုပ်ဒုက္ခနန္ဒုက္ခဝေဒနာဒုက္ခစိတ်ဒုက္ခတွေကတော့ဘာရှိကုလို့မှမရဘူး။မှန်ပါဗျာ။ခဏခဏဖောက်ပြန်ပြည့်စည်နေတာတော့မဟုတ်လား။မှန်ပါဗျာ။အဲ့ဒီဒုက္ခက
เนี่ยจัดจ้ะจ้ะครับอ๋อมีแต่นกุละปิดาขอได้ดิไดนี้ไม่ขอได้สุดาก็จีนน่ะป่ะจีนน่ะอ๋อดาเพิ่นอ๋อไหนเนี่ยกูเพิ่นโนนกะดะกะระมะโอ้ทุกข์ปัญชาปัญหาในนี้เรียกมาสุดาทุกข์อนายุเนี่ยทุกข์อยู่ดีเด้ตัดเตเลยซุทุกข์อยู่ดีเด้เดี๋ยวမျိုးတော့ไม่တွေ့ခြင်းဘူးလို့ทุกข์ดีเด้อะไรก็ทุกข์อะไรทุกข์ปริยายะทุกข์ ပရိယာမဟုတ်မုတ်ချဒုက္ခဝတိယမယ်မှန်ပါရှင်းညာပရိယာမဟုတ်မုတ်ချဒုက္ခဆိုတာဘယ်အချိန်မှာလဲကျမ်းမှန်တယ်ကျမ်းမှန်နေဘုံကိုဟုတ်ပြတ်ပြည့်စင်နေတာလေမှန်ပါညံတော့မှာဩဘယ်အချိန်ပါဒုက္ခမပါပါလားလို့ကိုမြင့်တော့မောင်းနှိုင်းလို့သူ့မဲ့ချင်မချဘူးရှားရှင်းညာရှင်းပါဒါဖြင့်ယောဂီပုဂ္ဂိုလ်တို့ဩဒုက္ခချင်းနေရောက်ရင်ဒုက္ခမထံပြီးမှာပါလိမ့်မလို့ ไม่ไม่บ่แน่หรอกอะคุပြောได้แต่ละหมัดไล่ไปแล้วมันมาใช่มั้ยนิมิตกันน่ะกูแท้มาท้ายในยมมาจะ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 เนี่ยทุกข์ยกตาเลยเนี่ยเนี่ยรู้สิปี้ลงมาไปแล้วก็หมัดไปแล้วนิพพานยกออกนิพพานยกออกจำมาได้ทุกข์กูเมียนบ่ออกจำมาในตรงอุปาทานชุดะอุปาทานชุดลงมาทุกข์อเมียจิตุยอ่ะดิไม่ตุยอ่ะกูตุยอ่ะถ้าเกิดว่านิพพานนี่มันเอาล่ะเอ้ยทุกข์นี่กูตะการะมะนี่ก็อ๋อทุกข์ชะ ဒါကိုလို့ပိုင်းခြားလိုက်လို့ရှင်ဖြတ်ဆိုချုပ်ပြီးနေရတာနိဗ္ဗာန်ပေါ်လာတယ်မှန်ပါကဲဘာလို့ဖွင့်တာလဲမှန်ပါရှင်းကြလားမှန်ပါအဲဒုက္ခသိမှုသိနံပါတ်ဆိုတာဒါပဲမှမနေပါပါရှင်းကြလားမှန်ပါဘုန်းကြီးတို့အမှန်ကျင်တတ်ပါတယ်ဘယ်လိုကြောင့်ကျင်တတ်ဒီနေရာဓမ္မတွေဟောရပြောတာဘာဖြစ်လို့ကျင်တတ်ပါတော့မေးလိုက်ခဲ့ပရိယေဒုက္ခနဲ့ပရိယေဘုံတဲ့ဒုက္ခမှာဘယ်ဒုက္ခမှနိ
เสกุโลไม่ได้ทุกข์มานิพพานแล้วแต่ทิฏฐิมาเสกุอย่าได้ทุกข์โหปิเลยရှင်นิพพานครับเสกุโลเบรมมาไม่ได้ทุกข์ปิมานิพพานนิพพานบ่ล่ะบ่ครับเนี่ยจักแค่ที่อย่างนี้ที่อย่างนี้มาเนี่ยอย่างนี้แต่ทุกข์ปิไม่ได้ในนี้ปิเลยทุกข์เลยครับ
ဒီစကားကြတော့ဟာမောင်နိုင်တဲ့ကိုမြင်တော့ဗေဒိသိမ့်သိမ့်နဲ့ပါတယ်နော်ဗေဒိသိမ့်သိမ့်လေမှာရှေးရီယာဘုရားလောင်းဒိတ်ပေါင်းဝင်ကြတယ်ပုဂ္ဂိုလ်များဗေဒုက္ခသိဝင်သွားပါလိမ့်မလို့ဆိုတော့ဆေးကုလို့တော့မှာမပြောက်တဲ့ဒုက္ခအပြီးသွားပြီးနေဝင်ကြတယ်မှန်ပါရှင်းလားဆေးကုလို့ကိုဘယ်နည်းနဲ့မှဆေးကုခြင်းနဲ့မရလိုက်ဘူးကုလို့လည်းမပြောက်ဘူးဝေဒနာလေးဖြစ်တယ်ဝေဒနာလေး
ဒီဖြစ်တဲ့ဒုက္ခဆေးကုလို့မပြောက်တဲ့ဒုက္ခမှန်ပါဘူးဒီဖြစ်တဲ့ဒုက္ခဆေးကုလို့မပြောက်ကြဘူးမပြောက်ဘူးအဲ့ဒီဒုက္ခများတို့မြန်လို့ရှင်းပြီးသေးသေးချာချာဒုက္ခပိုင်းခြားနေပိုင်းခြားတဲ့ဒုက္ခအစ်ပါပဲမှန်ပါဘူးသစ္စာအစ်စိတ်တဲ့ဒုက္ခနေပရိယာယပရိယာဒုက္ခမဟုတ်ပါဘူးပရိယာဟုတ်တဲ့ဒုက္ခကများတို့သိတယ်အတွက်သေးသေးချာချာနေဝင်ရမှာသူစဉ်းစားကြည့်ချာမှန်ပါဘူးဘ
်ဒီဒုက္ခနဲ့ခုကိုပိုင်မနေတဲ့ခန္ဓာကိုယ်ရဲ့သိရဲ့ကိစ္စပြီးသမောင်းနေဒီနှလုံးတော့မှတ်မိမှတ်မိဘယ်လိုဆိုရမလဲသိကိုရရတယ်ရောက်အေးပြန်ပြောကြစမ်းပါသိကုလို့မရတဲ့ဒုက္ခရသိကုကိုရောက်တယ်ဒီလိုမရတဲ့သိကုခြင်းမရတဲ့ဒုက္ခအဖြစ်နဲ့ပြောရဲမှာပဲသိကုခြင်းညာမရပါဘူးအဲ့ဒါရှင်းအောင်ပြောပါသိက္ခာရတဲ့ဒုက္ခသိက္ခာလို့မရတဲ့ဒုက္ခသိက္ခာလို့မပြောက်တဲ့ဒုက္ခဒီဒုက္ခဘယ်လိုရှင်းမှာကိုယ်မရဘူးမရပါဘူးတပည့်ကြအဲ့ဒီဒုက္ခကိုသိလို့ရှင်းခင်ဗျားလည်းနိဗ္ဗာန်ရပြီလို့ဒီဘုရားသင်္ခေတ်ချာမှန်ပါပေပြောတဲ့ဇလုံးတော့မှန်ပါဒီဇလုံးကဘာလဲလို့ပေပြောတဲ့ဇလုံးပေပြောတဲ့ဇလုံးနဲ့ဒီလောက်ကြည့်အောင်ခင်ဗျားတို့သိမှာမဟုတ်လို့ဟောနေတာမှန်ပါခင်ဗျားတို့သိတဲ့ဒုက္ခအဟိတ်သိတဲ့ဒုက္ခဒွိဟိတ်သိတဲ့ဒုက္ခသိတဲ့အယုံဆိုင်သိပြီးတဲ့ဒုက္ခဥပဒနာယောဂီပြီးတဲ့ဒုက္ခမပါဘူးကွာပါရလားမပါဘူးအခုပြောတာကဥပဒနာယောဂီပြီးတဲ့ဒုက္ခမှန်ပါဘူးတိဟိတ်ပုဂ္ဂိုလ်အချက်စားတိဟိတ်ပုဂ္ဂိုလ်ပြီးတဲ့ဒုက္ခကိုပြောနေအဲ့ဒီဒုက္ခမှာနိဗ္ဗာန်ရမယ်ဆိုတာသေချာမဟုတ်ဘူးပြောတော့ဘုန်းကြီးတွေကဓမ္မတွေအခုသင်ထားပြထားလို့တော်တော်ခရီးပေါက်နေတဲ့ဓမ္မတွေတော့မဆိုးလိုပါဘူးတဲ့သူတို့ဖြစ်တယ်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 နာအနာမရှိဘူးနာမရှိဘူးဆိုတဲ့သူသိပြတော့မှန်ပါမသိသေးဘူးလားသိပါဘူးအဲ့ဒီလိုသိတဲ့ပုဂ္ဂိုလ်ကတော့အင်းသူကိစ္စအင်းပြီးတယ်ဆိုတော့ဘာမှဆုံးပြန်ရင်ဒုက္ခပိုင်းဆိုင်သမှုတွေကသိတယ်မှန်ပါနေရတာလည်းဒုက္ခချုပ်သွားပေါ်လာတာပဲမှန်ပါမပေါ်ပါနဲ့ဆိုရရသေးရဲ့ရှင်းမလားရှင်းပါဘူးဒါဖြင့်ဒကာဓမ္မတွေဘယ်ဒုက္ခပိုင်းခြားမှနိဗ္ဗာန်ရနိုင်တယ်ဆိုရင်ဖြေရကြပါဘယ်လိုဖြေကြပါလဲဖြေကြပါဘူးဒုက္ခတွေဖြေကူမလားဖြေကူခြင်းမရဘူးဘာဖြစ်အောင်လဲအေးဖြေကူလို့မပြောက်တဲ့ဒုက္ခကိုပြီးမှနိဗ္ဗာန်ရောက်တယ်ဖြေကူခြင်းမဝင်နိုင်တဲ့ဒုက္ခမှန်ပါဖြေကူခြင်းကိုမရလိုက်ဘူးဖြေတဲ့ကညာမှုဗျာညာနဲ့ဖြေကူခြင်းရတယ်ကကကူမှဆိုရပြတ်ကြတယ်ညသူပဲထပ်ပြောတာမှန်ပါဘူးလို့မပြောက်တဲ့ဒုက္ခမှန်ပါအီဒုက္ခနဲ့ခုသေသေးချာချာပိုင်ရင်ခင်ဗျားတို့ဘာမှထူတောင်းမနေနဲ့နိဗ္ဗာန်ရပြီတောင်းပြီတော့မှန်ပါမောင်းနေပိုင်မလားပိုင်ပါကဲဒီဘက်ကဒကာတွေကပိုင်ရဒါသိချာမှဆမ်းပါတယ်ဒီရေးသေးတာမဟုတ်ဘူးပြောရတယ်မှန်ပါဟောနောက်ကယောဂီတွေကနားရကြလားမှန်ပါသေသေးချာချာမှတ်ပါခြေခုချိန်မရတဲ့ဒုက္ခမှန်ပါအဖြစ်နဲ့ပြေချာမှဟောဖြစ်တာအနာဘုဒ္ဓဘုရားမှန်ပါတော်ရဖြစ်တာအနာပေါက်တယ်ဆိုတော့အနာမပေါက်ပါလေဘူးအနာပေါက်တာရှိတယ်အသေးကဆော့သွားပြီပေါက်ပြီးသေးတာဟုတ်သေခုချိန်ညာမရနို့ဘယ်လိုတရားကလာခုဖရားကလာခုတော့ဘုရားဖြစ်ဖြစ်ဖြစ်ပြီးပြည့်နေတဲ့ဥစ္စာကိုပျောက်မရမရပါမလားအဲ့ဒါကြောင့်ရှင်းရှင်းလင်းလင်းပြောလိုက်ပါလေသေခုချိန်မရတဲ့ဒုက္ခသေခုလို့ကိုမပြောက်တဲ့ဒုက္ခပါပါဤဒုက္ခနှစ်ခုကိုခင်ဗျားတို့ခန္ဓာကိုယ်ထဲမှာသိနေပါပြီရှင်မဖြင့်ဒီဘဝဒီခဏပါလဲငါနိဗ္ဗာန်ပေါ်တော့မှာပဲလို့ရှင်းတယ်ရှင်းမလားရှင်းပါဘူးအဲ့ဒီလိုဒုက္ခသိရပဲဆိုတော့နိဗ္ဗေဒိကတုတ်ဆိုတဲ့တိုင်ဖိုးလို့ထင်းနေမသိရဘူးသိရအဲ့ဒီအသိလေးကိုခွန်ကြီးမဟုတ်ဘူးလေပါဘူးမှန်ပါအဲ့ဒီအသိရောက်ခင်ဗျားတို့ဖြစ်ဒုက္ခပြဒုက္ခသာဟုတ်ဘူးပါလေဒါလို့ဒီအောင်ခိုင်းလိုက်လဲတဲ့နဲ့ခြေကုချိန်မရတဲ့ဒုက္ခသေးကုလို့မပြောက်တဲ့ဒုက္ခလေဆိုတာနကုလပါတာကိုပြောလိုက်တော့မှရှင်းတယ်မှန်ပါဒီခန္ဓာကိုယ်ကြီးကိုဆောင်းနေတဲ့ပုဂ္ဂိုလ်ဟာတဲ့ဘယ်အချိန်မှဒုက္ခမရှိတဲ့အချိန်မရှိဘူးလူမိုက်တာရင်ဒုက္ခမရှိဘူးလို့ပြောပါလိမ့်မယ်မှန်ပါ
ဒီအကုန်ပါနေပါပါလေးကြီးပါကောင်းကောင်းသဘောကျလားရှင်းပြီနော်ရှင်းပါအဲဒုက္ခကိမှုတင်တာပါမောင်နိုင်ရှင်းတော့ရှင်းတော့ကဲစက္ကန့်ဒီပိုင်းလို့ဆိုဖြစ်တဲ့အတွက်6ခုတော့ဟောရတယ်မယ်ဒကာဓမ္မတွေဒါဒီစိတ်နှားတော့မှာကဲဒုက္ခဖြစ်ကြောင်းသိဖို့နင့်တယ်နေနာမှာပါလေကဲဒါဖြင့်ခန္ဓာငါးပါးကဒုက္ခဒုက္ခဖြစ်ကြောင်းကတော့ဖြင့်တရားဓမ္မတွေအထူးဘုန်းကြီးမပြောတော့ပါဘူးကဲသမှုရိယသစ္စာလောဘကြောင့်ဖြစ်တာမှန်ပါသိကြလားသိကြပါဘူးဒီဖြစ်တဲ့ဒုက္ခတွေကိုတွေ့ရမောင်းနေဘုရူတီတောင်လေသမှုရိယဒီလောဘနဲ့ခန္ဓာစုကောင်းကိုပေါ်ရကြည့်မှန်ပါခန္ဓာမှာစုတောင်းတဲ့ဘုက္ခုပေါ်ရရပေါ်ပါအဲ့ဒါကြောင့်တရားဓမ္မဒုက္ခဖြစ်ကြောင်းကဘယ်လိုပါလဲသမှုရိယသမှုရိယရှင်းမင်းနော်ရှင်းပါဒါကြောင့်သမှုရိယကအာယုဏသောနိဒ္ဒနာသောပัญယောကသောပရိဘောဓသောသူဘုရားဟောတယ်ဟုတ်လားသမှုရိယကအာယုဏသောဒုက္ခဝတ္တုဒုက္ခမှုကိုစုဆောင်စုဥဒတ်တယ်သူစုဥဒတ်တာအဲ့ဒီခန္ဓာတွေကနိဒ္ဒနာသောတဲ့ဒုက္ခတွေဟုတ်သေးသူပေးတာဒီကျန်ဖြစ်ပြဒုက္ခတွေသူကပေးတာသဘောကျလားပัญယောကသောတဲ့ဒုက္ခနဲ့မခွဲရအောင်ဒီခန္ဓာကြီးတွေတွဲထားတာလေဒီခန္ဓာကြီးနဲ့ဒုက္ခနဲ့ဘယ်တော့မှပြင်းမနေရအောင်အမြဲတမ်းဒုက္ခနဲ့နေရအောင်တွဲထားတယ်လေဒီလောဘကတွဲပေးတာတပည့်ကြပါဒီဒုက္ခကိုဟောဒုက္ခသူဆက်ပေးဟောဒုက္ခပေးရောဒုက္ခပေးအင်းသင်ပြေဆုံးရေသွားခတ်ချင်ဦးဗျာတပည့်ကြပါရေသွားခတ်ပေးလိုက်ရှင်းရင်ဆန်းသေးဦးခင်ဗျားတို့ဘယ်နဲ့တော့ဒုက္ခပြတ်သေးလဲပြတ်ပါဆန်းသေးပြီလို့ရှင်းရင်မင်းနေမင်းမွေးဦးမင်းမွေးပြီကလည်းမင်းဘောတဲအောင်တဲပြီးစောင့်ကြည့်နေဦးပြတ်သေးရဲ့လားပြတ်ပါတပည့်ကြပြောမဲ့ပြောနေတာသူပေးတာသိနေလားမသိဘူးလားသိပါဘူးတပည့်ကြတောင်းအေးကပြင်ဒုက္ခဖြစ်ကြောင်းကဘယ်လိုပါလဲသမှုရိယဆိုတာကျင့်တတ်ပါလားကျင့်တတ်ပါတောင်းအေးသမှုရိယကြောင့်ဒုက္ခဖြစ်တယ်ဆိုတော့ရှင်းနေတယ်ပေါ့ဗျာဒုက္ခအချို့ကိုသိအောင်မယ်သုံးနာမကဘာလဲဒုက္ခအချို့သိရဒုက္ခကိုသိရမယ်ဆိုတော့ဒုက္ခအားတဲ့အရမ်းတော့အကြီးအကျယ်ဒုက္ခလည်းရှိတယ်မမသေးတဲ့ဒုက္ခရှိပါဘူး။ဒကာဓမ္မတွေဒကာတွေသေးသေးဒုက္ခကိုမတွေ့ကြဘူး။သေးပါဘူး။ဒကာတွေကြီးဒုက္ခကိုသေးပါဘူး။ဒကာတွေကြီးကြတယ်သေးသေးဒုက္ခကိုသေးပါဘူး။ဒကာတွေကြီးကမြန်မြန်ဒုက္ခကိုသေးပါဘူး။အဲခဏလေးဒီလေးချက်ကိုသိရမယ်။ဒုက္ခဒီလိုထူးတယ်။သေးသေးဒုက္ခတစ်မျိုး။မှန်ပါဘူး။ကြီးကြီးဒုက္ခတစ်မျိုးပါ။ရှင်းပြီနော်။ရှင်းပါဘူး။မြန်မြန်တွေ့တဲ့ဒုက္ခတမျိုးတမျိုးပါနင်းနေတွေ့တဲ့ဒုက္ခတမျိုးတမျိုးပါတို့မြတ်တော်ရဲ့ဒုက္ခမျိုးကြတော့မောင်နေဘယ်လိုတွေ့တာလဲနင်းနေတယ်တွေ့တယ်မာမစုနေသေးတာတော်ရဏမတွေ့သေးဘူးသဘောကျနင်းနေမှတွေ့နင်းနေမှတွေ့တယ်ဆိုတာသဘောကျဒီငွေရတယ်လို့သူသတိကိုမရဘူးတော်ကျကျမှနေတဲ့ကလေးဆိုကြည့်လာမှသာလဲဒကာဓမ္မတို့အဲစိင်းလေးလာပို့ပါဆိုမှသာလဲအဲ့ဒီဒုက္ခရောက်ဖို့ကနင်းနေမှတွေ့တယ်သူကသဘောကျကောင်းပြီကြောက်ရနေတော့ငုံနေလာတာဟုတ်ကဲ့လားဟုတ်ပါပါငွေကငါနီးမှလာတာကွာမဟုတ်ဘူးဘုရားဆိုလို့ရှိရင်သဘောကျလားအဲဒုက္ခလေတဲ့ဓမ္မတွေကြီးကြီးဒုက္ခသေးသေးဒုက္ခနှင်းနေဒုက္ခမြန်မြန်ဒုက္ခလေးမျိုးပြရမှာပါဒုက္ခဘယ်နှမျိုးပြရလဲ၄မျိုးပြရနှင်းကြီးကြီးဒုက္ခတစ်မျိုး၄မျိုးမြန်မြန်ဒုက္ခတစ်မျိုးနှင်းနေဒုက္ခတစ်မျိုးသဘောကျကဲဒါဖြင့်တဏှိယဖြင့်ပြောလိုက်မယ်တဲ့ရှေးကုလို့မရတဲ့ဒုက္ခရှေးကုချိန်မရှိတဲ့ဒုက္ခတွေထည့်လိုက်ပါဦးခင်ဗျာသဘောကျပါထည့်ရအောင်လေရှေးကုလို့မရတဲ့ဒုက္ခရှေးကုချိန်မရတဲ့ဒုက္ခရှေးကုလို့မပြောတဲ့ဒုက္ခဒါလည်းမင်းသိလိုက်ပါဦးပေါ့လားပေါ့ဒါဖြင့်ဒုက္ခထူးခြားတာဖြင့်ဒုက္ခ6မျိုးတော့ဖြစ်ညာဉာဏ်ဒုက္ခနင်းနေဒုက္ခကြီးကြီးဒုက္ခသေးသေးဒုက္ခသဘောကျရှေးဝါမန္တရားကုချိန်မရတဲ့ဒုက္ခကိုယ်လိုမရောက်တဲ့ဒုက္ခခန္ဓာကိုယ်ကြီးမှဒါပဲရှိတယ်ဒီဒုက္ခ6မျိုးပဲရှိတယ်ဟုတ်ကဲ့မမေနားကြည့်လို့ကြားရတာကဒုစရအမှန်ဖုတ်တယ်မှန်ပါဘောကြလားကြားနောက်ကတရားဓမ္မတွေဘောကြကြပါလားခင်ဗျားကဒုက္ခပဲမျိုးရှိတယ်အဲကြီးကြီးဒုက္ခကမျိုးပြီးတော့ပြီးတော့နေနေဒုက္ခနေနေဒုက္ခပြီးတော့ထားလိုက်ပါဘုရားဘုရားအဲအဲ့ဒီဒုက္ခကြီးဒုက္ခမျိုးရှိတယ်ကွာကျတော့ဒေနေဒုက္ခအထူးခြားတွေကိုမသိသေးဘူးလားသိပါဘူး။ဟုတ်ပြီတဲ့ဒကာဓမ္မတွေဒုက္ခထူးခြားတာတွေပေါ်ကြဒါဖြင့်ဒုက္ခဤအကျိုးမင်းတွေသိရအောင်မှန်ပါဘူးဒကာဓမ္မတို့
lena mara bare. Duka, duka ya bido ma. Panenga duka chomyu yabde ka jaro. Udu zen mai jaro. Bota pri diwa duka domna bala. Duka ra chubi na. Siapa nak? Siapa? Siapa dia awal? Siapa? Nak jadi apa? Tujuh belas orang. Boka, suwe. Beri dia orang, muzui. Ubah kata jenis apa? Mama lah. Eh, hidup kah? Cubi dah lupa. Siapa nak? Boka beri dia orang. Boka cuma nak ubah kata apa? Eh, cubi. Ane, boka cubi boleh dia. Suruh mana? To dini anak cek. Alam biar orang mari asyik cara. Siapa yang mau jauh dari boka? เออเสกุจึงไม่ได้ทุกข์เสกุรู้ไม่ป่องไหนเนี่ยทุกข์ก็โทษไปไหนเนี่ยได้ดีอยู่ไปแล้วมั้งครับพอก็ไปอยู่ในธรรมะละละบ้างเออมันไม่ได้รู้ธรรมะรู้ลาไม่ได้เลยเสร็จได้ไปก็เช่นเช่นดาวนี้ล่ะอ๋อนิพพานนี่ก็ปริยายะตัวผู้รู้นี่ได้อ่ะมั้ยต้องสนะเป็นผู้รู้เข้าไปได้มั้ยครับเข้าไปได้ครับดันนี่ได้แต่กระหม่านี้นิพพานนี้ได้สุดาปัดไทยครับนี่ล่ะนี่ก็ไม่นี้ได้ ดิเจนน่ะกระเนาะอะดุบาขณะขณะขณะกูจะจิบิโอ้เสกุลุกูไม่คำนั้นเสกุจึงต้องไม่เอาละบะละบุญโลอนุวรณ์นี่ก็เปี่ยวเสียสู่ก็มาเลยไม่เอาเปี่ยวเสียสู่แล้วเปี่ยวมาไม่นี่ก็เปี่ยวเสียสู่พี่ก็ละอ๋อแล้วไม่เอาไม่เอาแต่จําไม่น่ะเปี่ยวเสียไม่เอาพญาก็เปี่ยวเสียไม่เอาพี่เตียเลยอ่ะมาเลยอย่าๆละไม่เอาเอ้อเอ้อออกมา โอ้ทุกข์ทุกข์ทุกข์ทิศาก็แล้วมาไล่จ้ะบรรลุเปี่ยวเสียลุลุมาไม่ยาล่ะครับสรุปดีทุกข์ก็ตีเนี่ยตีได้ทุกข์เปลี่ยนแล้วดีทุกข์ชุบมาหมดป่ะครับทีเปลี่ยนตีเนี่ยทุกข์สิได้อ่ะใช่จ้างกုံเนี่ยมีแต่การธรรมะอติจ้างกုံเนี่ยล่ะเออนี่กုံได้ทุกข์ตีได้ด้วยตัวเนี่ยดีทุกข์ขณะนี้ตะสักก็เลยตีได้เลยสิพญาสุดีทุกข์นี่ชุบนี้ก็จะเช็ดๆป่ะครับตะสักก็ตีต่อครับใช่มั้ยล่ะใช่ โอ้เรื่องอะไรมาอัมมันเดียวจะทบปาปีกันละอารมณ์ขยี้ป่องลงลงเยอะสักทับแต่งกันเลยเปล่าไม่มาแกอุกันอุบะเลยจีนอ่ะไม่มาแกระเบียนดีทุกข์ชั่วเลยจีนทุกข์อจุบิผิดแล้วทุกข์ปรินิพพานทุกข์ธรรมนัสเลยลาบ่มาแกดีทุกข์โกไปผิดทุกข์ปัญญาในเนี่ยไม่ติดดีหรอกดีทุกข์ปรินิพพานทุกข์ธรรมนัสเลยจ้องได้สิไม่ใช่ล่ะมาแล้วล่ะครับเนี่ยได้ทุกข์อจุบิแล้วติจักมาแล้วติ ดุขะปิติดุขะโยเวติรดิดุขะยอกแต่ปุคคมดิทุกข์ปริติวะดุขะโยมนัสสะละดุขะวิเศษเนี่ยสิเศษเนี่ยมาแล้วล่ะครับดิทุกข์ชื่อแต่ปุคคมก็ได้ล่ะครับตบอย่างครับดิทุกข์ก็ไปในนั้นติแต่ปุคคมอนิยระญาติมาอยู่ในเนี่ยแต่ดาริลาเนี่ยเอ้ยได้อย่างต่อแต่ว่ามาจันทร์เราจันทร์ญาณต่อเลยยันต์จะเราอุจันทร์เนาะจันทร์เนี่ยจันทร์เนาะเอ้อล่ะเนี่ย เดี๋ยวธรรมะเป็นชัดดีครับนี่นัมเบอร์ก็ทุกข์ที่ครับมามานี่นัมเบอร์ก็ทุกข์ที่จ้องต้นนัมเบอร์ก็ทุกข์ที่ชุ่ยช้ําเล่นนัมเบอร์ก็ทุกข์ที่อโจ้เนี่ยตบว่าจ้ะเล่นนัมเบอร์ก็บาดีอ่ะทุกข์ที่อโจ้เลยทุกข์ที่อโจ้เลยสิก็ทุกข์ที่โดมนะก็ทุกข์ปริโยคลามล่ะลามครับใช่มั้ยล่ะใช่ครับตรงนี้ล่ะเนี่ยธรรมะงานน่ะมาช่องงานน่ะก็ขอเราเว้ยสรุป ทุกข์ชุบยาตีอ่ะมั้ยมามาธรรมะว่าดีอ่ะทุกข์ชุบยาแกถ้าเรามองในโลกกูเนี่ยเนี่ยมาหมดเลยว่าทุกข์ชุบยานิพพานบ่มามาตบว่าจ้ะครับทุกข์ชุบยานิพพานจริงมั้ยครับก็นี่ล่ะเนี่ยแต่ธรรมะรู้ทุกข์ชุบยาว่าได้นิพพานอ๋อถ้าได้ตีอ่ะมั้ยสรุปมันก็หมดแล้วนิพพานสรุปบาบาเล่งลงเนี่ยนอกไม่ด้วยเนี่ยหรอก ทุกข์ชุบยานิพพานแม้ล่ะเอกันชุบได้ชาติปีบาตะบะจะครับดาเนี่ยงานน่ะมาดอนาไล่ยาทุกข์ชุบยาจิ่งกูแล้วทูลทวนไปได้มั้ยสรุปไม่กันจะบาลุปีขะละมามาตะบะจะครับทุกข์ชุบยาจิ่งน่ะอุคันบาได้ไม่กันชุบนอกกะระกะระมาเลยไม่กันชุบบาสรุปไม่กันชุบบาล่ะเดกะระมาโห ဘုရုဏတွေ့မှာပေါ်တော်လို့မေးဖို့မလို့။ဟုတ်ပါဘူး။အဲမဂ္ဂင်7ပါးတွေဘုရုဏတွေ့မှာပေါ်တော်ဆုံးဆိုတော့။ဟောမဂ္ဂင်7ပါးမလိုက်ကြပါတယ်ခင်ဗျာ။ဒုက္ခပိုင်းခြားနိုင်တဲ့အခါနဲ့7ပါးပါတယ်။မှန်ပါဘူး။ဒုက္ခချုပ်တဲ့နိဗ္ဗာန်မြင်ရင်လဲ7ပါးပါ။
ဒီနေ့ပြန်စုပါရနဲ့ခန္ဓာပြုတ်ခါ။ဘောကြ။ဗျာ။သ
ตังค์ไกลดีนะเออนาจีนๆเปล่าว่าก็ยุคขะเสร็จเปล่าแล้วเช่นเมนุขันธ์5บาไปครับตะบะจ้ะจ้ะบาเด้ครับบรุขันธ์5บาเด้อทุกขันธ์5บาเอ้ทุกขะโอ้6 ဘာလို့လုံးဖတ်ကြမလဲ ကျေတူပြတ်တူမနေဘူးလားမနေပါဘူးအဲ့တော့ဒီကလေးတစ်ခုကြည့်ရင်အကုန်ပါသွားမှန်ပါဘူးလားပါပါဘူးဝေဒနာကြည့်ရင်ကျန်တော့မှာပါပါဘူးသိညာကြည့်ရင်ကျန်တော့မှာပါပါဘူးအဲဆိတ်ကြည့်ရင်ကျန်တော့မှာပါဘူးဩတယ်တစ်ခုခုသာကြည့်တော့ဒီကလေးကမှန်ပါဘူးမှန်ပါဘူးတပည့်ကြရှင်းမိနော်ရှင်းပါဘူးကြည့်ပါရဲ့အဲ့ဒါရှင်းလာမှနဲ့သာကြည့်ပဲမှန်ပါဘူးရှင်းလာမှရှာပေးတာတွေညာနဲ့အင်းဒါလေးတွေဖ
อเปยซ้อซ้อมอเปยไม่ซ้อมล่ะซ้อมอเปยไม่ซ้อมล่ะซ้อมอเปยไม่ซ้อมล่ะซ้อมเอ้าอย่างเชื่อมันขันมุโลเปล่าไล่เจนน่ะล่ะเป็นรู้ก็กุกุที่ผิดแปลกก็พระอาจารย์ไม่ตัดอ้าวอีเรยอ่ะก็พระอาจารย์ขอไล่อ้าวอีเรยอ่ะลุงน่ะมีตาไม่ซ้อมกันน่ะแกน่ะเป็นเนี่ยพวกหมูญาติบุรุษก็เลยไม่สิ่งนี้รู้ตื่นเจอก็บ่มองอยู่ซ้อมว่าน่ะสีมามาที่เบิกคําไม่ค้นไปเบิกแล้วมาตื้อก็ยากไม่ได้ ถ้าว่าก็ไม่ได้ไม่กว่าหรอกกูเอาอีเรียก็เลยแก้ก็พอละมามาตะบะจ้ะจ้ะดาเนี่ยบรรคุก็มาไม่อยากได้ทุกข์ใช่มั้ยดิผิดแปลกก็เนี้ยนี่กูก็เอี้ยจริงมามาตะบะจ้ะจ้ะเอ้ยเออเค้าเนี่ยรู้กูก็เวรณาชุไหลเองแหละตะคาเลยอ๋อเอ้ยเสกุจริงเนี่ยได้ทุกข์บรรคุกูไม่อยากได้ทุกข์ดามาทุกข์อเสกกูเนี่ยเปลี่ยนอะไรก็ อนาคตเด้เตะเสลิ้งไล่เด้ตะขาตัวเด้ดูสิมามาทําไมสาเด้ทําไมจ้วยได้เปี่ยวกว่ามามาสาน่ะบ่เด้จ้วยได้สาแล้วแท้ไล่เด้เปี่ยวกินยิ้มซ่นเนี่ยแล้ววันนี้มานาเด้จริงๆเปี่ยวกินไงซ่นเนี่ยแล้วเจียนจ้องมานาเด้ต้องไปกินบ่เพิ่นเปี่ยวกว่าโหนี่เปี่ยนเชิกกูยะยะยะกูละเด้ดากูจิยะยะเวรณาเลยผิดๆกูจิซะยะกูจิงโหไม่ยะเอ้ยทุกข์กูไม่ได้กาแล้วเสียงเพิ่น ဒီတိုင်းမှာဟောကွာတယ်ခြေကုမရတဲ့ဒုက္ခခြေကုမခံတဲ့ဒုက္ခကိုမင်းတို့မြန်မြန်ကြည့်ပါလိမ့်နေပြီကတော့မသူအချို့ဟောတယ်မှန်ပါဘုရားကြာအဲ့ဒီဒုက္ခမြန်လို့ရှင်းနေဩဒုက္ခဆိုတာပြန်သူ့မှခြေကုမခံတဲ့ဒုက္ခခြေကုရောမရတဲ့ဒုက္ခအစ်ဖဲကုဆိုတော့ကိုယ်ခံနေကိုမင်းလိုချင်ပါလေရရင်ပါလေဆိုတဲ့တဏှာကြီးတဲ့နဲ့နဲ့မှအငွေသားနိုင်နေရမှန်ပါဘုရားမသားနိုင်တဲ့ခင်ကြတော့ဖြတ်
ဘာကြ။မဟုတ်ဘူးမတော့တာ။နာမ်ဆောင်နေတော့နော်။မှန်ပါဗျာ။နာမ်ဆောင်ရင်ဒီရောက်ပါလေ။ဟုတ်တော့တော့တဲ့ကအဲ့ဒါနာမ်ဆုံးတော့သူတွေ့လိုက်ပါ။ဒါပြန်ဝိညာဏဖြစ်เสีย၊နာမ်ရူပ။နာမ်ရူပဖြစ်เสีย။အဲဒီလိုမဆိုရနဲ့။ဝိညာဏ။ဘာကြ။ဝိညာဏဖြစ်เสีย။နာမ်ရူပဖြစ်เสีย။ဝိညာဏနေရတာ။နာမ်ရူပနေရတာ။ဟော။အခုချုပ်ကုန်ချုပ်တယ်လို့ ရှင်သာရိပုတ္တေသေချာဟောပြီ။ဆရာလည်းဟောပြီ။ဒီကုသဏ္ဍာန်ချင်းရုပ်ပါလဲနော်။ရုပ်လဲ။ကဲဒါလည်းယုံနိုင်ချုပ်ပါဘူး။ချုပ်ပါဘူး။ယုံနိုင်ချုပ်တာဘာခေါ်ကြ။အဲ။နိဗ္ဗာန်ဆိုတဲ့ဒီနေရာမှာယုံနိုင်ချုပ်တဲ့နေရာနိဗ္ဗာန်ပေါ်လာ။သဘောကျ။ဒါပြန်နိဗ္ဗာန်ကနေရတာဒေသာတေကမဂ္ဂသစ္စာဟုတ်ပါ။ဟုတ်ပါဘူး။ကျင်းရပါလား။ကျင်းပါဘူး။ဒီလိုသွားပါဆိုတော့နိဗ